दीर्घ 15 वर्ष तले वृक्ष मूले मो निज गर्भर जन्म कर मो कन्या को फेंकी दे मो कन्या कौन बची हाँ हाँ मो कन्या बची कहीं मुझे थरे नुहे अनेक थर स्वप्न देखी मुझे सी मो स्वप्न आसी मत कहे धर्म दुनिया बंचीच कहीं मोटर दूरे रही चली आलो माँ मात्र थरुटे मो कोल को चली आते कहीं मोर गेल करने भारी मन किणे लुचि गलु मो धनमणि मोर बयाणी होई तुही हिनीमानी किणे लुचि गलु मो धनमणि मोर बयाणी होई तुही हिनीमानी धनमणि मोर बयाणी होई तुही हिनीमानी तो बदन कांदी उठे मन धिक मोहरी जनम धिक मोहरी जनम कोलरे जन्म भगवान तोते भगवान नारी जन्म मोरा होइला असार नारी जन्म मोरा होइला असार कांदुथिबी दिन गणी गलु
বৈদ কহিলা নেট রানী মা নমস্কার মা এই অসময়ে মো পাখে কুয়াড়ে আসিছ বতাস কুয়াড়ে আসিছ তুমি এ মা মু এঠাকু আসি নথাନ୍ତି কালি রাতিরে মতে নিদ হেলানি মা কাহিকি নিদ হেলানি বহু চেষ্টা কলি শোইবা পাই খাস তুমরি কথা ভাবি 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 রাতিরে মতে নিদ হেলা কাহিকি আর পছ কথা হরুছ লিভি যাইଥିବା ଦୀପରେ ଯେହେତୁ ତୈଳ ଢାଳିଲେ ସେ ଦୀପ ଆଉ କ'ଣ ଥରେ ଜଳି ଉଠିବ ନା ଭାଙ୍ଗି ଯାଇଥିବା ହାଣ୍ଡିକି ଯୋଡ଼ି ଦେଲେ ସେ ଆଉ ଥରେ ଯୋଡ଼ି ହେଇଯିବ ବତସ ତମେ କୁହ କାହିଁକି ଆସିଛ ତମେ ଏ ମା କ'ଣ ହେଲା ମହାରାଜା ସିନା ତମକୁ ଘରୁ ପର କରି ବାହାରକୁ ବାହାର କରିଦେଲେ ହେଲେ ଏ ବୟସରେ ତମକୁ କିଏ ନବ ମା ମାନେ ତମେ କ'ଣ କହୁଛ ମୁଁ କିଛି ବୁଝିପାରୁନି ଏତେ ଲୋକ ଅଛନ୍ତି ମୁଁ ଏଠି କହିବିନି ତମ କାନରେ କହିବି ତମେ ଚାଲିଯାଅ ତମେ ତୁମ ରାଜାଙ୍କ ପାଖରେ ରହିବ ସେଠି ତୁମକୁ ଅନେକ ଧନ ସମ୍ପତ୍ତି ମିଳିବ ମୁଁ କିଛି ଶୁଣି ବଦସ ମୁଁ ଚାଲିଯିବାକୁ ଆସି ନାହିଁ ମା ଆଉ କୁଆଡ଼େ ଆସିଛୁ ଆସିଛି ମାନେ ତମକୁ ଜୋର କରି ନେଇଯିବା ପାଇଁ ମତେ ନେଇଯିବୁ ଆମ ରାଜ୍ୟକୁ ଆସ କହୁଛି ନା ଅସଭ୍ୟ ଚାଲି ଯାଠାରୁ ତୋର ମନେ ରଖିବା ଉଚିତ ମୁଁ ହଉଛି ତମର ଅର୍ଣ୍ଣଦାତ୍ରୀ ମା ଅର୍ଣ୍ଣଦାତ୍ରୀ ଥିଲ କିନ୍ତୁ ଆଜି କିନ୍ତୁ ନୁହଁ ଆଜି ତମେ ହଉଛ ମୋର ଭିତର ପଖାଳ କଂସା ଏମିତି ବାଗରେ ହାତ ପୁରେଇବି ଠକିନା ଖାଇବି ଆସ ନାଇଁ ଆସ କହୁଛି ଚାଲି ଯାଠାରୁ ଆସ ବାରମ୍ବାର କ'ଣ ପ୍ରହାର କରି ଚାଲିଛି ଥରେ ମାଇଲୁ କିଛି କହିଲିନି ଦ୍ୱିତୀୟ ଥର ମାଇଲୁ କିଛି କହିଲିନି ତୃତୀୟ ଥର ମତେ ମାରିଦେବୁ ଆସେ ଚାଲିଯା ଯେତେ ଶୀଘ୍ର ପାରୁଛୁ ଯଦି ଭଲ ଦୋଷ ଅଛି ଏ ସ୍ଥାନକୁ ପରିତ୍ୟାଗ କରି ଚାଲିଯା ନହେଲେ ମୁଁ ତତେ କଞ୍ଚା ଖାଇଯିବି ତମେ ରାଜ୍ୟରୁ ବାହାରି ଯାଇଛ ମାନେ ତମେ ମୋର କିଛି କରିପାରିବନି ଏମିତି ବାଗରେ କୁଣ୍ଢେଇକି ଧରିକି ପଳେଇବି ତା ସତ୍ତା କେହି ପାଇବେନି କାହିଁକି ନା ମୁଁ ହଉଛି ବତାସ ଏମିତି ପବନ ବାହିନି ନା ଥିବ ବାଉଁଶ ନା ବାଜିବ ବଇଁଶୀ ଅଭଦ୍ର ଅସଭ୍ୟ ଏସଲା ମେଳ ଛବିଲା କି ପାହାଡ଼ ପକେଇଲା ରେ ଏ ବାପା ମୋ କଳଦାନ୍ତ ଦୋହଲି ଗଲା ରେ ବାପା ଏ ମେଳ ଛବିଲା ତାକୁ ଛୁଇଁଲେ ତୋର କ'ଣ ଗଲା ବେ ତୋ ବାପାରେ କ'ଣ ଗଲା ବେ ତାକୁ ମୁଁ ଧରିବି ଦେଖିଆ ତୁ ମୋର କ'ଣ କରିବୁ ତାକୁ ମୁଁ ଧରିବି ଶୁଣୁ ସେତେ ମନା କଲେ ମଧ୍ୟ ମାକୁ ହଇରାଣ କରୁଛୁ ବାରମ୍ବାର ନା ଅସଭ୍ୟ ଅଭଦ୍ର ବେଇମାନ ଯେତିକିରେ ଲୋକ ସେତିକିରେ ରହିବାକୁ ଚେଷ୍ଟା କର ଏ ମେଳ ଛବିଲା ଅନାନି ରାତିରେ ଶୋଇଥିବୁ ଅନ୍ଧାର ଘରେ ବାଇଢୁଙ୍କ ଫୁଙ୍କି ଦେବି ଲୁଗା ବୁଟା ଫିଟେ ଖାଲି ରାଫୁ ରାଫୁ ହଉଥବୁ ମା ତମ ଘର କ'ଣ ଏଇ ଜଙ୍ଗଲ ପାଖରେ
तमें ठीक कहिछ मां ए मंदिर पाख बस्ती आम घर मु प्रतिदिन मां हिंगुला को मंदिर को आसी हेले मां तमें जानिछ मां कौन पत्थर मुंडरे विश्वास करी सिंदूर लगे देली से ठाकुर परी पूजा पाए आ विश्वास मंदिर को गली मनर सब आशा आकांक्षा सब किछि पूरण होई मां मां तमे ना मो बो भरी कथा कहूछ तमको गोटे कथा कहबी तमे मो कथा रखिब ना मां कह रे मां कह कौन कहबाको चाहछु मां तमे जदि किछि खराब न भाबा तमे मो सहित हम घर के चल सिटी में संग ही रहिबा खाइबा आ बहुत सारा कथा हबा मां तमे मो कथा रखिबनी ना मां ए मां तू जिते एते करे कहूछ मु तो कथा केमिति रखिबिनी कहलु निश्चय जीवित सहित तो तू आगे आगे चल मु तो पछे पछे जाउची चले रे मां तेबे ठीक अछि मां मु आगे के जाउची मंदिर प्रांगण रे तुम अपेक्षा रहिली शीघ्र शीघ्र फेरी आसीबा मां हो रे मां आसीबा मां आसीबा हां हां कन्यार परिचय मत दे दे मो स्वामी मत बचे था मत विधवा विषय सुचाई देले केवल तुम ही भरोसा करी मत सिंदूर पिंधि जदि सिंदूर ऊपर मोर भरोसा छुटे जीव ताले मुखे बेले दुनिया सारा कांदी कांदी कहबी हे सिंदूर मो पई कलंक टीका